ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଦୂତୀ ଗୋ, ଆରେ ସବାରି ଥିବ ସତେ ବର୍ଷା ସାଜି। ହାତେ ମେହେନ୍ଦି ମାଖି କରି ଯିବା ହସି ହସି। ଆରେ କାହାର ମୁହଁ ଦେଖି ମୁଇଁ ଦିନ ବିତାମି? ହେ ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ବଦନାମ ପାଇକିରି ତ ତାର ପଛୁ ନାଇଁ ଛାଡୁଛୁ, କାଣା ପାଇ? ଯଦି ତୁମେ ଜଲଦି କରି ମୋର ମାଇ ନିକେ ନି ଗଲେ, ଅଲଗା କାର ହେଇଯିବା ବୋଲେ ଆର୍ ମୁଇଁ ଥିବି? ଏ ବୁଆ, କନ୍ଦା ବୁବା ନାଇଁ କର ମୋର ମା, ଇ ମା ବସି ବୁଆ, ବୁଆ, ବୁଆ। ଦୂତୀ ଗୋ, ଆଗୋ ଦୂତୀ, ଆର୍ ସବାରି ଥିବ ସୀତି ବୁଆ ସାଜି। ହାତେ ମେହେନ୍ଦି ମାଖି କରି ଯିବୁ ହସି ହସି। ଏ ସବାରି ଥିବ ସତେ ବୁଆ ସାଜି। ହାତେ ମେହେନ୍ଦି ମାଖି କରି ଯିବୁ ହସି ହସି। କାହାର ମୁହଁ ଦେଖି ମୁଇଁ ଦିନ ବିତାମି? ରାଧାର ଲାଗି ତ ହେଲା ବଦନାମ ଏ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ ଏ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ହଇ ସୟନୀ। କଳା କାହ୍ନୁ। କେନ୍ତା କରୁଥୁନା ଜାନଛ? କେନ୍ତା ଗୋ? ଏ ଲୁଲୁ କାନି ଖେଲୁଥିନୁ ଛୁଆ ଥିଲା ବେଲେ, ସବାରି ଥି ପ୍ରେମ କନୁ କେତେ ଲାଜା ଗେଲେ। ଲୁଲୁ କାନି ଖେଲୁଥିନୁ ଛୁଆ ଥିଲା ବେଲେ, ସବାରି ଥି ପ୍ରେମ କଲୁ କେତେ ଲାଜା ଗେଲେ। ଦି ଦିନିଆ ପ୍ରୀତି କରି ଛାଡ଼ି ମତେ ଯିବା। ଦି ଦିନିଆ ପ୍ରୀତି କରି ଛାଡ଼ି ମତେ ଯିବା। ଅଲଗା କାହାର ହେଇଗଲେ ଜୀବନ ବାଧି ଯିବା। ଏ ଅଲଗା କାହାର ହେଇଗଲେ ଜୀବନ ବାଧି ଯିବା। କାହାର ଲାଗି ମୁଇଁ ସାତ ଦିନ ବିତାମି? ନି ଗଲେ ତ ହେବା ବଦନାମ, ନି ଗଲେ ତ ହେଲା ବଦନାମ, ଇ ମୋର ପ୍ୟାରା ଜିନ୍ଦଗି। ନି ଗଲେ ଗୋ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ହେ କି ସଜନୀ, ତୁମେ ଯୋ ମୋର ମାଇକେ ଖାନି ଦେବ ସୁନା, ମୋର ଗେହ୍ଲେଇ, ମୋର ରାନୀ, ମୋର ଦୁତି ବାନସନ ପରେ। କେଡ଼େ ଉସତ ହେସି ଦେଖ ତ। ତମକୁ କେତେ ବାର କହେମି ଗୋ? ଯେତେ ବାର ବି କହ କି ବାବା। ମା ଗୋ, ଦେଖ ତ ଗୋ, କେନ୍ତା ହାଉଥିସି ଯେ କେତେ ବାର କହେମି ଗୋ ବୋଲୁଥିସି। ଯେ ମାମୁ ଗା, କାଥି ଲାଗି ନାଇଁ ଯା ବୋଲଛେ ଜାନିଛୁ? ଇ ପିଲା କାଁ ଭର ମନସୁର ପାଉଛେ ଗୋ, ଯେତେବେଲେ ଯାହାକେ ବୋଲେ ତାଣା କହି ଦଉଛେ। ମୁଇଁ ଆଗକେ ପଛକେ ଆର୍ ନି ଦେଖେ ଗୋ, ଜାଣା ହେଇଯିବା, ହେଇଯିବା ମୁହାଁମୁହିଁ। ହେନ୍ତା ନାଇଁ ମାମୁ ଗୋ, ଆଗ ନୀଲମଣି, ହେ ନୀଲମାଧଇ ଗୋ। ଇ କଳା କାହ୍ନୁ। ର ଗୋ, ର। ନୀଲମାଧଇ। ବ୍ରେକ୍ ମାର। ତାର ମନେ ମନେ ଯାଉଥିସି। ହଁ। କହେମା, କହେମା, ହରବର ନାଇଁ। ମାମୁ। କହ, କହ। ହଁ, ହଁ। ମାମୁଁ ଗୋ, ଏ? କେଡ଼େ ଘା ଚିରାସୁ ଗୋ ତୁଇ ବି? ମା ଆଗୋ ଦେଖୁଛୁ। ଆରେ ଦୂତୀକେ ନି ଭିଡ଼ କା, ହେଲା। ମତେ ସୁତରା ନାହେଲେ ମୁଇଁ ଦେମି ସବୁଆଡ଼େ ଆମ୍ପିରି ଉପରା ଦେମି। ମାମୁଁ ଗୋ, ଆଗ ନୀଳମଣି, ହେ ନୀଳ ମାଧଇ ଗୋ, ଇ କଳା କାନ ନୀଳ ମାଧଇ। ଏ, ତୁଇ ବି କେନ୍ତା ହେତି ପଡ଼୍ସୁ ଗୋ? କେନ୍ତା କରି ଯଦି ପଡ଼ବା ତୁଇ ହେଟା। ଠିକ୍ ବା? ଆଗୋ, ଦେଖ ତ ମୋର୍ ମୁଦିଟେ ପଡ଼ଲା ଇନେ କେନେ ବେଟ ତ। କେନେ ଗୁଡ଼ଟା ଗୋ। ଗୁଡ଼ଟା ଦେଖ ତ ପଡ଼ିଗଲା ଯେ। ତୁଇ ଆଁଠୁରେ ପରେ ମୁଦି ପିନ୍ଧିଥିଲେ। ନାଇଁ ଗୋ, ମୋର୍ ହାଡ଼ ଭାଙ୍ଗିଗଲା ଚଲବା, ମୁଇଁ ହାଡ଼କେ ମୋର୍ ଲୁଭେ ନାଇଁ ହେବା ମୋର୍। ତୁଇ ପିଲା ଏନ୍ତା ନି ଚମକାବୁ ଆର୍ କେଭେ। ତୋର୍ ଲାଗି। କାଲମୁଆଁ ସେଦିନ ବି ହେନ୍ତା ଥରେ ମରିଥିଲି, ନସୁର ପାଇଛୁ? କେନ୍ତା ସେ 5 କୁଇଣ୍ଟାଲ ବଇସି ବୋଲଛୁ? କାଁ କରବୁ, ଆଶାର ବୁହି ଦେମି ବୋଲଛେ, ସମଲେଇ ପାରଲେ ତ ମା। ଏ, ମୁଇଁ ଯେ ସମଲେଇ ପାରବା କି ନାଇଁ ବୋଲିକରି ଟିକେ। ଆ ତୋର, ଏ ମା, ମାମୁଁ, ମାମୁଁ, ତୋର ଭୁଗା ଧର। ହଏ ଗୋ, ତୁଇ ଭୁଗା, ଶାଗ ଭୁଗା ତୁଇ ଆଗ ଆବରି ହେସୁ କିନି। ନାଇଁ, 5 କୁଇଣ୍ଟାଲ ତ ବୁହି ପାରବା କି ନାଇଁ? ମାମୁଁ ଗେ, ମତେ ଧୀରେ ଧୀରେ ନେବୁ ଆର୍ ଧୀରେ ଧୀରେ ଆନବୁ, ଜାନିଛୁ? ଧୀରେ ଧୀରେ? ହଏ, ହଏ। ଆମେ ପରା ଦେଖୁଛୁ ଦୁହି ଲୋକ ଇରେ ଇରେ ଯାଉଛୁ ପରା ଗୋ। ହଁ, ଆର୍ ଧୀରେ ଧୀରେ ନାଇଁ ଯିବୁ। ଆରେ ଡେଗି ଡେଗି ଯିବୁ। ଆରି ନାଇଁ ବଲବୁ। ଇରେ, ଇରେ, ଇରେ ବଲବୁ। ହେ ମାମୁଁ ଗେ, ଆଗ ନୀଳମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ମରଣ ହରିଆ। ଆଗ ନୀଳମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ନୀଳମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ଏ ମୁଇଁ କଥାଟେ ପଚରା ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚରା ଦେବ ବୁଝାଇ ଗୋ। ନୀଳମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ମୁଇଁ ହୁରି ନାଇଁ ପାଉଛେ ଗୋ, ଦେଖୁଛୁ କି ନି? ହୁରି ନାଇଁ ପାବାର୍? ତାର ମୁହେଁ ହାତ ତ ହୁରି ନାଇଁ ପାରବା କେ, ହୁରି ନାଇଁ ପାରବାର ବୋଲୁଛେ। ହେନ୍ତା ନାଇଁ କରବୁ। ନାଇଁ, ମତେ ହେନ୍ତା ନାଇଁ କରେ ଟିକେ ହାୟ ନାଇଁ ଲାଗେ। ହେନ୍ତା ନାଇଁ ମାମୁଁ ଗେ। ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହେ ବା, ମାଇର୍ ସାଙ୍ଗେ ବିରତି କାହେ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହେ ବା, ମାଇର୍ ସାଙ୍ଗେ ବିରତି କାହେ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ଆର୍ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଇଏ ମା, ମାମୁଁ, ଇ ପିଲା ଯଦି କଥାବାର୍ତ୍ତା କହିଦେବେ ବଏଲେ, ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲମି ଆର୍ ରାଧାକେ ଯିମି ବୁଝେଇ ସୁଝେଇକିରି କହେମା ତୁଇ ମା ପୁଅ। ମା ପୁଅ ବଲସି। ହଏ ଗୋ, ମୋର୍ ପିଲା ତୋର ଏଡ଼କିଟେ ହେଲାନ କିନି, ହେତି ଲାଗି ତୋତେ ମୋର୍ ପୁଅ ଭଲିଆ ଲାଗ୍ସି। ମତେ ତୋତେ ପୁଅ ଲାଗ୍ସି। ବାଲ କାଟିଦେଲୁ କିନି। ଯେ ସଜନୀ, ତୁମେ ତ ମାଇ ବୋଲଛ, ଆର୍ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ ବୋଲଛ? ଭଲ ପାଉଛ, ଇଟା ସଂସାର ନୀତି ନିୟମ। ଇଟା ଦୁନିଆରେ ଲୋକ୍ କାଁ ବୋଲବେ, ଆର୍ ସଂସାରରେ ଲୋକ୍ ଇଟା କାଁ ବୋଲି ଚଲବେ, ହଏ, ହଏ। ବାଟେ ଘାଟେ ବୋଲଛ। ହଁ। ଯେ ମାଇ ଭଞ୍ଜା କେନ୍ତା କରି ଭଲ ପାପି ହେଇଛ ବୋଲଛ। ହଏ, ହଏ, ହେ କଥା। ମୋର ମାଇକେ ଭଲ ଲାଗଲା ଯେ ଭଲ ପାଏ। ଏ, ତୋର ମାଇକେ ଭଲ ଲାଗଲା ଯେ ଭଲ ପାଏଲା, ଦେଖୁଛୁ, ଦେଖୁଛୁ। ହେଟା ହେନ୍ତା ହେଲା, ତୋର ବୁଆ ମାକେ ନାଇଁ କହିତି ତ ମନେ କାଁ ହେଲେ ଯେ? ମୋର ବୁଆ ମାକେ କହେନି। ହଁ। ହେଲା? ଯେ ମୋର ବୁଆ ବଏଲା ତୁଇ ଗାଏ ଚରଉଛୁ, ତାହେଲେ ତୋର ଗାଏ ଚରା ଛାଡ଼ ଆରୁ ବ୍ୟବସ୍ଥା କର୍ମା ବଏଲା। ଏ ମା, ଯେ ହେଟା ମତେ ଆସିକିରି କହୁଛୁ? ସଜନୀ, ତୁମେ ମୋର ସଖା। ହଁ। ତମେ ସବୁବେଲେ ମୁଇଁ ସବୁ କଥା କହେସି କି ନାଇଁ? କହେସ, କହେସ, କହେସ। କହେସ ଗୋ, ସେଦିନ ଟଙ୍କା 7000 ନାଇଁ ନ ବଲି ଯେ ସାଙ୍ଗେ ସାଙ୍ଗେ ଫୋନ ପେ କରିଦେଲା, ଦେଖ ତ। ଅଧା ରାତିରେ ଫୋନ ପେ କରିଦେଲା, ମୁଇଁ ତ ହାର ମାନି ଗଲି ପିଲାକେ। ହେଟା ଫେନ୍ ମନୁ ନି କରି, ହରିନୁ କରେ କନି। ଉଧାର ବାହାର କରିକିରି। ଉଧାର ବାହାର କରି କରି ଗୋ, ଜାନଛ କି? ତତେ କେତେ ହେଲେ ହେବା ଗୋ? ମୁଇଁ କାଁ ଗୋ? ଯେ ସଜନୀ, ତାହେଲେ ତୁମର ମାଇକେ କାହେ ତୁମେ ଭଲ ପାଉଛ ବୋଲଛ? ହଏ, ହଏ। ହେଁ? ହଏ। ଯେ ସଜନୀ, କାଣା ହେଇଛେ ଜାନିଛ? କାଁ ଯେ? ଆମେ ତ କହେନି ତମକୁ ହେତ୍କି ବେଲେ କହିଥିନି, ଆମେ ଯୁଗେ ଯୁଗେ ଅବତାର ନେଇଛୁ। ଆର୍ ସେଥିଲାଗି ମୋର ମାଇକେ ମୁଇଁ ଭଲ ପାଉଛେ ବୋଲିକରି। ସେଟା ଯେନ୍ ଅବତାର ନେବାର କଥା ମୁଇଁ ନାଇଁ କହେବାର, ମୁଇଁ ଏକଲା ସେଟା ବୁଝିଛେଁ। ହେଲେ ସଂସାର ଲୁକେ ଯେତେ ଲୁକ ବାକ ବସିଛନ୍, ଇମାନେ କିଏ କିଏ ବୁଝି ନାଇଁ ପାରବାର, ଜାନିଛ? ହାୟ ରେ, ହାୟ ରେ, ହାୟ ରେ, ହାୟ ରେ ସଜନୀ ସତେ। ଏହେ ତାର ପିରତି ଯାହା କଲା ରେ। ଦେଖୁଛୁ, ମନା କରା ମାନେ ନାଇଁ, ଆର୍ ସେ ସେଟା ହଉଥିସି। ଆରେ ହାୟ ରେ, ହାୟ ରେ, ଦୁତିକା ମତେ ରାଧାର ପିରତି ମାରି ଦେଲା ରେ। ଦେଖୁଛ, ସଡ଼ୁ। ଆରେ ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ଆରେ ବିଧାତା ମତେ ଏନ୍ତା କଲା ରେ, କଲା ରେ। ଏ ମା, ଆର୍ ମୋର୍ ଲାଗି ସେ କିଏ ଗୋ ବା? ତମର ଲାଗି ହରି। ହେ ଗୋ, ରାଧାର ପିରତି ଯାହା କଲା ରେ। ବାବୁରେ, ଆରେ ହାୟ ରେ, ହାୟ ରେ, ହାୟ ରେ ସଜନୀ ସତେ। ରାଧାର ପିରତି ଯାହା କଲା ରେ। ହାୟ ରେ, ହାୟ ରେ, ହାୟ ରେ ଦୁତିକା ମତେ ରାଧାର ପିରତି ମାରି ଦେଲା ରେ। ଏ ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ତାର ଲାଗି ସିନା ମୁଇଁ, ଆରେ ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ, ଦେଲା ରେ। ରାଧାର ପିରତି ପାଇଗଲା ରେ, ପାଇଗୋ ରାଧାର ପିରତି ଯାହା କଲା ରେ, ପାଇଗୋ ରାଧାର ପିରତି ହେ ମାରି ଦେଲା ରେ। ଘରେ ରହତୁ କାଁ ବେଲେ ଛନେ ଗୋ, ଇତାକେ ହଲ୍ ଗୁଲା ଘା ଚରେଇ କରତି। ଦୂତୀ ଗୋ। ଆରେ ତ୍ରେତା ଯୁଗେ ମତେ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ, ହେବ ନଦର ବଲା। ଆରେ ସେ କଥାକେ ହେତେ କରି ଯମୁନା କୁଲକେ ଗଲି, ଟିକେ ଛନା ଲାଗି ମାଇ ଗୋ ମତେ ଦେଖଲା ନାଇଁ। ତ୍ରେତା ଯୁଗେ ମତେ ସତ୍ କରିଥିଲା, ଦ୍ୱାପର ଯୁଗେ ଜନମ ହେବ, ହେବ ନଦର ବଲା। ସେ କଥାକେ ହେତେ କରି ଯମୁନା କୁଲକେ ଗଲି, ଟିକେ ଛନା ଲାଗି ମାଇ ଗୋ ମତେ ଦେଖଲା ନାଇଁ। ତୋର ଲାଗି ସିନା ମୁଇଁ, ଆର୍ ମୋର ଲାଗି ସିନା ରାଗି, ତୋର ଲାଗି ସିନା ମୁଇଁ, ମୋର ଲାଗି ସିନା ରାଗି, ବିଧାତା ମତେ ମାରି ଦେଲା ରେ, ଦେଲା ରେ। ଦୂତୀ ଗୋ। ମୁଇଁ ତୋର ରୂପ ଗୁଣ ଦେଖିକିରି ଘା ଘା ଭାବି ଦେସି, ପିଲା ହେବା କି ନାଇଁ ହେବା, ମାସ ପାଇଲା ବେଲକେ ବସି। ଦୂତୀ ଗୋ। ଆଗୋ ତାର ଲାଗି ସିନା ମୁଇଁ ଗୋ, ମୋର ଲାଗିସ୍ ନା ରାଇ। ଇ ଚନ୍ଦ୍ରସେନା ବୁଢ଼ା ମାରି ଦେଲା ରେ, ଦେଲା ରେ, ଦେଲା ରେ। ହଏ ଗୋ ରାଧାର ପିରତି ଯାହା କଲା ରେ, ହଏ ଗୋ ରାଧାର ପିରତି ବାଇ କଲା ରେ, ହଏ ଗୋ ରାଧାର ପିରତି ଯାହା କଲା ରେ। ସଜନୀ, ତାହେଲେ ମୋର୍ କଥା ସୁର୍ ପାଇଲ ଇହାଦେ? ହଁ, ହଁ।